मनुष्य को जहाँ मिल जाए ताहार मूल्य से बुझे नाही, सही जिनिस व्यर्थ हो जाए। जहाँ मिल न थाए ताहार मूल्य मनुष्य बुझीपारे। नमस्कार बंधुगण, आपण मानंकु आमर ही चैनल को स्वागत। आज ही ज्योतिष कार्यक्रम समस्त सिंह राशि व्यक्तिविशेष मानक पाई बहुत अधिक गुरुत्वपूर्ण अच्छी। बंधुगण, वर्ष 2026 आरंभ होगाकू जाऊँगी। एमिति केउं घटना मान अछि जहाँ वर्ष 2026 रे समस्त सिंह राशि व्यक्तिविशेष मानकर जीवन में घटिबाकू जाऊँगी। बहुत विस्तार भाव में आज भिडियो रे आमे आलोचना करिबा। वर्ष 2026 रे शनिदेव, राहु, केतु, देवगुरु बृहस्पति आपणक राशि रे केउं भाव में गोचर करिवे एवं आपणकू किपरि फल प्रदान करिवे। एमिति केउं घटना मान घटिबाकू जाऊँगी जहाँ 2026 मसीह आपण मानकर जीवन में घटिकी ही रहिबा। निश्चिंत भाव में 100% आपणकर जीवन में घटिबा। बंधुगण, एही कार्यक्रम आपणकर जन्म राशि चंद्र राशि उपर आधारित। आपणकर जदि सिंह राशि हुई थाए, आपणकर जदि सिंह लग्न भी हुई थाए, आपण ही भिडियोटी को देखिपारिबे। तेबे चलंतु जानिबा एहा पूर्वरु जदि आपणकर भी सिंह राशि एवं आपण भी ईश्वर को सच्चा हृदय भक्ति करुथांती, विश्वास करुथांती, तेबे एही भिडियोटी को लाइक करी कमेंट बॉक्स रे जय शनिदेव, जय माँ लक्ष्मी अवश्य लिखि दियंतु। तेबे चलंतु जानिबा एही 2026 मसीह सिंह राशि व्यक्तिविशेष मानकर जीवन में केउं 6टी बड़ घटना मान घटिबाकू जाऊँगी। 6टी बड़ भविष्यवाणी विषय आलोचना करिबा। देखंतु, आपणकर हेउछि सिंह राशि एवं आपणक राशिर अधिपति हेउछन्ति सूर्य एवं एही वर्ष सूर्यंकर वर्ष अटे। सेथिपाई आपण मानक पाई एही वर्ष बहुत ही खास अटे। किंतु जेतेबेले आमे पूरा वर्षर राशिफल विषय आलोचना करिथाउ, सेतेबेले 4 गोटी प्रमुख बड़ ग्रह मानक देखिथाउ। देवगुरु बृहस्पति, शनिदेव एवं राहु, केतु। काहेकिना एही 4 गोटी ग्रह बहुत लंबा समय पर्यंत आपण को फल प्रदान करिथांती। देखंतु, केतु आपणकर प्रथम भाव में रहिबे एवं राहु आपणकर सप्तम रे रहिबे। पूरा वर्ष राहु केतु आपणकर प्रथम एवं सप्तम भाव में रहिबे। देवगुरु बृहस्पति आपणकर एकादश भाव में रहिबे एवं जून मास ठारू द्वादश भाव को चलन करिबे एवं शनिदेव वर्ष सारा आपणकर अष्टम भाव में रहिबे। सबुठु प्रथम बड़ घटना सिंह राशि जहाँ 2026 मसीह आपणकर जीवन में घटिकी ही रहिबा। देवगुरु बृहस्पति आपणकर एकादश भाव में अछंती एवं 11 मार्च को मार्गी चलन करिवे। सबुठु प्रथमे तो जो माने विद्यार्थी अछंती सेमानक पई एही समय अत्यंत शुभ रहिबा। काहेकिना बृहस्पतिंकर दृष्टि पंचम भाव उपरक रहिबा, निज घर उपरक रहिबा एवं बृहस्पति हेउछंती ज्ञान, विद्या एवं बुद्धिर कारक ग्रह। तो यह आपणकर शिक्षा क्षेत्र को नहीं बहुत भल समय रहिबा। जून मास पूर्वरु आपण जदि आपणकर शिक्षा क्षेत्र में किछि बड़ परिवर्तन करने को चाहूँगी, उच्च शिक्षा करने पाई बाहर को जावाकू चाहूँगी, मनपसंदर कॉलेज रे एडमिशन करने को चाहूँगी, ताहले करि दियंतु। आपणक पाई बहुत भल समय रहिबा। एही समय आपणकर प्रेम जीवन पाई मध्य बहुत भल समय अटे। आपणकर भल पाइबा विवाहर रूप मध्य नहीं पारे। भ्रमण सुख आपणक प्राप्ति होई पारे। द्वितीय बड़ घटना सिंह राशि जहाँ 2026 आपणकर जीवन में घटिकी ही रहिबा। शनि आपणकर अष्टम भाव में अछंती। एही वर्ष आपण आपणकर वाणी उपरे नियंत्रण रक्षा करंतु। आपणक भितरे धैर्य शक्ति को कमी हेबाकू दियंतु नाही। आपणकर वैवाहिक जीवन उपरे आपण विशेष ध्यान रखंतु। काहेकिना आपणकर लाइफ पार्टनर को सहित आपणकर टिके मिस अंडरस्टैंडिंग होई पारे, आर्गुमेंट होई पारे। एथिप्रति आपण ध्यान देबे। काहेकिना सप्तम भाव में राहु मत विराजमान अछंती एवं वर्ष सारा राहु आपणकर सप्तम रे रहिबे। जेहेतु शनि आपणकर द्वितीय भाव को दृष्टि देउछंती, घर परिवार मध्यरे किछि कଳି झगड़ा मनमनांतर होई पारे। आपण आपणकर वाणी को नियंत्रण मध्यरे रखंतु, नहेले समस्या रे पड़ी पारंती। किमा आपणकर जे भी लाइफ पार्टनर अछंती तांकर स्वास्थ्य रे किछि समस्या देखा देई पारे। खास करी 25 जुलाई रु नहीं करी अक्टोबर नवेम्बर मास भितर
ଯେତେବେଳେ ଶନି ବକ୍ରି ଚଳନ କରିବେ ଏହିସବୁ ସମସ୍ୟା ଅଧିକ ଦେଖାଦେଇପାରେ। ତୃତୀୟ ବଡ଼ ଘଟଣା ସିଂହ ରାଶି, ଯାହା 2026 ମସିହାରେ ଆପଣଙ୍କର ଜୀବନରେ ଘଟିକି ହିଁ ରହିବ। ବୃହସ୍ପତି ଆପଣଙ୍କର ଦ୍ୱାଦଶ ଭାବକୁ ଚଳନ କରିବେ ଜୁନ୍ 2 ତାରିଖ ପରେ। ଆପଣ ଆପଣଙ୍କର କାମକାର୍ଯ୍ୟକୁ ନେଇ କିମ୍ବା ପାଠପଢ଼ାକୁ ନେଇ ନିଜର ଘରଠାରୁ ଦୂରକୁ ଯାଇପାରନ୍ତି, ବିଦେଶ ଯାତ୍ରା କରିପାରନ୍ତି, ଲଙ୍ଗ୍ ଟ୍ରାଭେଲ୍ କରିପାରନ୍ତି। ଏମିତି ହୋଇପାରେ କି ଏହି ବର୍ଷ 2026ରେ ସିଂହ ରାଶି ଆପଣମାନେ ଫରେନ୍ ଯାଇପାରନ୍ତି, ବିଦେଶକୁ ଯାଇପାରନ୍ତି କିମ୍ବା କୌଣସି ଧାର୍ମିକ ସ୍ଥାନକୁ ଯାତ୍ରା କରିପାରନ୍ତି। ଏମିତି ଜାଗା ଯେଉଁଠାକୁ ଆପଣ ପୂର୍ବରୁ କେବେ ଯାଇନଥିବେ। ଏହା ଲେଖିକି ରଖନ୍ତୁ, ଜୀବନରେ ପ୍ରଥମ ଥର ଆପଣ ସେହି ଜାଗାକୁ ଯିବେ। ଖାସ୍ କରି ମଇ ଜୁନ୍ ମାସ ପରେ ଆପଣ ନିଶ୍ଚିନ୍ତ ଭାବରେ କୌଣସି ଦୂର ସ୍ଥାନକୁ ଯାତ୍ରା କରିପାରନ୍ତି, ଲଙ୍ଗ୍ ଟ୍ରାଭେଲ୍ କରିପାରନ୍ତି। ଏବଂ ଯଦି ବି ଆପଣଙ୍କର ଜୀବନରେ ଏମିତି କିଛି ନ ହେଉଛି ତାହେଲେ ଆପଣଙ୍କର ଖର୍ଚ୍ଚ ବଢ଼ିଯାଇପାରେ। ମେ ମାସ ପରେ ଆପଣଙ୍କର କୌଣସି ଶୁଭ କାର୍ଯ୍ୟରେ କିମ୍ବା କୌଣସି ଭଲ କାମରେ ଆପଣଙ୍କର କିଛି ଅର୍ଥ ମଧ୍ୟ ଖର୍ଚ୍ଚ ହୋଇପାରେ। ଚତୁର୍ଥ ବଡ଼ ଘଟଣା ସିଂହ ରାଶି, ଯାହା 2026 ମସିହାରେ ଆପଣଙ୍କର ଜୀବନରେ ଘଟିକି ହିଁ ରହିବ। କେତୁ ଆପଣଙ୍କର ପ୍ରଥମ ଭାବରେ ଅଛନ୍ତି, ରାହୁ ଆପଣଙ୍କର ସପ୍ତମରେ ଅଛନ୍ତି। କେତୁ ଯେତେବେଳେ ପ୍ରଥମ ଭାବରେ ଥାନ୍ତି, ମନୁଷ୍ୟ ବହୁତ ସ୍ମାର୍ଟ ୱେରେ କାମ କରିବାକୁ ପସନ୍ଦ କରିଥାଏ। ସେମାନଙ୍କର ମାଇଣ୍ଡ ମିଷ୍ଟେରିୟସ୍ ହୋଇଯାଇଥାଏ। କେହି ବି ଲୋକ ତାଙ୍କୁ ବୁଝିପାରନ୍ତି ନାହିଁ ଯେ ତାଙ୍କ ମନରେ କ'ଣ ସବୁ ଚାଲୁଅଛି। ଆପଣ ସମସ୍ତ କାମକୁ ଚାଲାକ ଏବଂ ଚତୁର ଭାବରେ କରିବାକୁ ଲାଗିବେ, କାହିଁକିନା ରାହୁଙ୍କର ଦୃଷ୍ଟି ମଧ୍ୟ ପ୍ରଥମ ଭାବ ଉପରକୁ ରହୁଅଛି। ଆପଣଙ୍କର ବୁଦ୍ଧି ବଢ଼ିବ, ବୁଦ୍ଧି ଲଗାଇ ଆପଣ ସମସ୍ତ କାମକୁ କରିବେ। ଏହି 2026 ମସିହାରେ ଆପଣ ଏମିତି କିଛି ଗୁପ୍ତ କାମ କରିପାରନ୍ତି ଯାହା ଭବିଷ୍ୟତରେ ଲୋକମାନଙ୍କୁ ଆଶ୍ଚର୍ଯ୍ୟ କରିପାରେ। ପଞ୍ଚମ ବଡ଼ ଘଟଣା, ଯାହା 2026 ମସିହାରେ ଆପଣଙ୍କର ଜୀବନରେ ଘଟିକି ହିଁ ରହିବ। ଶନି ଆପଣଙ୍କର ଅଷ୍ଟମରେ ଅଛନ୍ତି ଏବଂ ଆପଣଙ୍କର ଦଶମ ଭାବକୁ ଦୃଷ୍ଟି ଦେଉଛନ୍ତି। ଏବଂ ଏହି ବର୍ଷ ସୂର୍ଯ୍ୟଙ୍କର ବର୍ଷ ମଧ୍ୟ ହୋଇଥାଏ। ଏବଂ ଯଦି ଶନି ଆପଣଙ୍କର ଦଶମ ଭାବକୁ ଦେଖିବେ ତାହେଲେ ଆପଣଙ୍କର କାମରେ କିଛି ନା କିଛି ପରିବର୍ତ୍ତନ ନେଇକରି ଆସିବେ। ଆପଣଙ୍କର କାମରେ କିଛି ପରିବର୍ତ୍ତନ ହୋଇପାରେ, ହୁଏତ ଆପଣଙ୍କର ଟ୍ରାନ୍ସଫର ହୋଇପାରେ କିମ୍ବା ଆପଣଙ୍କର ପ୍ରମୋସନ୍ ମଧ୍ୟ ହୋଇଯାଇପାରେ। କୌଣସି MNC କମ୍ପାନୀରେ ଜବ୍ ଅଫର୍ ମଧ୍ୟ ଆସିପାରେ। କନଷ୍ଟ୍ରକ୍ସନ କାମରେ, ଇମ୍ପୋର୍ଟ ଏକ୍ସପୋର୍ଟ କାମରେ, ଟେକ୍ନିକାଲ ଫିଲ୍ଡ କିମ୍ବା IT ସେକ୍ଟରରେ ଯଦି ଆପଣ କାର୍ଯ୍ୟ କରୁଛନ୍ତି ତେବେ ଆପଣଙ୍କୁ ନିଶ୍ଚିନ୍ତ ଭାବରେ ସଫଳତା ପ୍ରାପ୍ତି ହେବ। ଏହି ବର୍ଷ ଆପଣଙ୍କୁ ଟିକେ ଅଧିକ ପରିଶ୍ରମ କରିବାକୁ ପଡ଼ିପାରେ। ଆପଣଙ୍କ ଭିତରେ ଦାୟିତ୍ୱ ବଢ଼ିବ ଏବଂ ସଫଳତା ଆପଣଙ୍କୁ ନିଶ୍ଚିନ୍ତ ଭାବରେ ପ୍ରାପ୍ତି ହେବ। ଏବଂ ବେରୋଜଗାରୀ ଯୁବକ ଯୁବତୀମାନଙ୍କୁ ଏହି ବର୍ଷ ନିଶ୍ଚିନ୍ତ ଭାବରେ ଚାକିରିଟିଏ ମଧ୍ୟ ପ୍ରାପ୍ତି ହୋଇପାରେ, କାହିଁକିନା ବୃହସ୍ପତି ମଧ୍ୟ ଆପଣଙ୍କର ଲାଭ ସ୍ଥାନରେ ଗୋଚର କରିବେ। ତ ଆପଣଙ୍କୁ ଆର୍ଥିକ ଲାଭ ମଧ୍ୟ ହୋଇପାରେ, ଆକସ୍ମିକ ଧନ ଲାଭ ମଧ୍ୟ ହୋଇପାରେ ଜୁନ୍ ମାସ ପର୍ଯ୍ୟନ୍ତ। ଷଷ୍ଠ ବଡ଼ ଘଟଣା ଏହା ଅଟେ କି ଯାହା 2026 ମସିହାରେ ଆପଣଙ୍କର ଜୀବନରେ ଘଟିକି ହିଁ ରହିବ। ଜୁନ୍ ଜୁଲାଇ ମାସ ପୂର୍ବରୁ ଆପଣଙ୍କର କାହା ସହିତ ଫ୍ରେଣ୍ଡସିପ୍ ହୋଇପାରେ, କାହା ସହିତ ନୂତନ ସମ୍ପର୍କ ଗଢ଼ି ଉଠିପାରେ, କାହା ସହିତ ବହୁତ ଅଧିକ ଆଟାଚମେଣ୍ଟ ବନିପାରେ। ଏହା ସହିତ ବୃହସ୍ପତିଙ୍କର ଦୃଷ୍ଟି ପଞ୍ଚମ ଭାବ ଉପରକୁ ରହୁଥିବାରୁ ଏହା ଆପଣଙ୍କର ସନ୍ତାନ ସୁଖକୁ ନେଇ ବହୁତ ଭଲ ସମୟ ଅଟେ। ଜୁନ୍ ମାସ ପର୍ଯ୍ୟନ୍ତ ଆପଣ ନୂତନ ଗର୍ଭ ଧାରଣ କରିବା ପାଇଁ ବହୁତ ଭଲ ସମୟ ରହିଅଛି। ଯେଉଁ ଦମ୍ପତିମାନେ ଦୀର୍ଘଦିନ ଧରି ସନ୍ତାନର କାମନା କରୁଥିଲେ ସେମାନଙ୍କୁ ଏହି ବର୍ଷ ସନ୍ତାନ ସୁଖ ଅବଶ୍ୟ ପ୍ରାପ୍ତି ହେବ। ଏବଂ ଏହି ବର୍ଷ ଜୁନ୍ ମାସ ପର୍ଯ୍ୟନ୍ତ ବିବାହ ହେବାର ମଧ୍ୟ ସମ୍ଭାବନା ବନୁଅଛି। ଆପଣଙ୍କର ଘରକୁ ବିବାହ ପ୍ରସ୍ତାବମାନ ଆସିପାରେ ଏବଂ ବିବାହ ଫାଇନାଲ ହେବା ସହିତ ବିବାହ ମଧ୍ୟ ହୋଇପାରେ। ସ୍ୱାସ୍ଥ୍ୟର କଥା ଯଦି ଆମେ ଆଲୋଚନା କରିବା, ଶନି ଆପଣଙ୍କର ଅଷ୍ଟମରେ ଅଛନ୍ତି, ତ ଏହି ବର୍ଷ ଆପଣଙ୍କର ଟିକେ ସ୍ୱାସ୍ଥ୍ୟଗତ ସମସ୍ୟା ମଧ୍ୟ ଦେଖା ଦେଇପାରେ। ପାଦରେ କିଛି ସମସ୍ୟା, ଜଏଣ୍ଟ ପେନ୍ ଭଳି ସମସ୍ୟା ଏବଂ ଶନିଙ୍କର ଦୃଷ୍ଟି ଆପଣଙ୍କର ପଞ୍ଚମ ଭାବ ଉପରକୁ ମଧ୍ୟ ରହୁଅଛି। ଆପଣଙ୍କର ଟିକେ ପେଟ ସମ୍ବନ୍ଧିତ ସମସ୍ୟା ଦେଖା ଦେଇପାରେ, ଗ୍ୟାଷ୍ଟ୍ରିକ୍ ଭଳି ସମସ୍ୟା ଦେଖା ଦେଇପାରେ। ଏଥିପ୍ରତି ଆପଣ ଧ୍ୟାନ ଦେବେ। ଏବଂ ରାହୁ ଆପଣଙ୍କର ସପ୍ତମରେ ଥିବାରୁ ବ୍ୟାପାର ବାଣିଜ୍ୟ କ୍ଷେତ୍ରରେ ଆପଣ ଆକସ୍ମିକ ଗ୍ରୋଥ କରିବେ। ଆପଣଙ୍କ ପାଖକୁ ନୂଆ ନୂଆ କଷ୍ଟମର ଆସିବେ, କିନ୍ତୁ ଆପଣ ଯଦି ପାର୍ଟନରସିପ୍ରେ କିଛି ବ୍ୟାପାର ବାଣିଜ୍ୟ କରୁଛନ୍ତି ଟିକେ ଜଗି ରଖି ଚଳନ୍ତୁ, ନହେଲେ ସାମ୍ନାବାଲା ଆପଣଙ୍କୁ ଧୋକା ଦେଇପାରନ୍ତି। ଆଖି ବନ୍ଦ କରି କାହାକୁ ବିଶ୍ୱାସ କରନ୍ତୁ ନାହିଁ। ଏବେ ଜାଣିବା କିଛି ଉପାୟ ବିଷୟରେ। ସର୍ବପ୍ରଥମେ ତ ଆପଣ ପ୍ରତ୍ୟେକ ଦିନ ପ୍ରାତଃ ସମୟରେ ସୂର୍ଯ୍ୟଙ୍କୁ ଜଳାର୍ଘ୍ୟ ଅର୍ପଣ କରନ୍ତୁ। ପ୍ରତ୍ୟେକ ଦିନ
हनुमान चालीसार पाठ करंतु। जेहेतु एही वर्ष सूर्यंकर वर्ष अटे तो प्रत्येक दिन सूर्यंकर बीज मंत्रर जप अवश्य करंतु। ओम ह्रां ह्रीं ह्रौं सह सूर्याय नमः 108 थर प्रत्येक दिन जप करंतु। शुभफल प्राप्ति हेबा सहित आपणकर भाग्य रे उन्नति आसीबा। धन्यवाद।